ମନ୍ଦିର ପାଖେ ପହଞ୍ଚି ଯାଇଛୁଁ, ଦେଖ। ହ୍ୟାଲୋ ଭାଇ, ଜୟ ଜଗନ୍ନାଥ, ଓଡ଼ିଆ ବ୍ଲଗକୁ ସ୍ୱାଗତ। ତ ଆମେ ଆସିଛୁଁ ଆମର ମେଟାକାନୀ, ଯେ କି ଆମର ସୁଧୀର, ତାଙ୍କର ସାଙ୍ଗେ ଆସିଛୁଁ। ତ ଏବେ ତ କିଛି ନୁହେଁ ଖୁଲେ, 9 ଆଫ୍ଟର ଖୁଲବା ନା ସବୁ ପାର୍କ ମାନେ। ତ ଆମେ ଇନେ ଏଛେନ୍ ଟିକେ ଗାଧା ବଡ଼ା କରମୁ, ଏସବୁ ଏନ୍ଜୟ କରମୁ, ତାପରେ 9 ଆଫ୍ଟର ପରେ ଆମେ ପାର୍କ ଯିମୁ। ଆମର ଏ ସାଇଡ଼୍ ପାର୍କ ଫ୍ରେଶ୍ ହେଇକରି ଆସମୁ ଆର୍ ଏନ୍ଜୟ କରମୁ। ଫୁଲ୍ ମସ୍ତି ବାଲା। ଫୁଲ୍ ମସ୍ତି। ୟୁଟ୍ୟୁବ୍ ଅଛେ ରେ। ହେନ୍ତା କେଁ? ଡୁପ୍ଲିକେଟ୍ ହେ। ତ ଫାଇନାଲି ଆମେ ଗାଧେଇକରି ପଲେଇ ଆଇଲୁ ପୁରା ଫ୍ରେଶ୍ ହେଇକରି। ବାକି ମୁଇଁ ଡ୍ରେସ୍ ଚେଞ୍ଜ ନାଇଁ କରି, କାଁ ହେଲା କି ମୋର୍ ଡ୍ରେସ୍ ନାଇଁନ। ଆମର ସୁଧୀର ବାବୁ ତ ପୁରା ଡ୍ରେସ୍ ଚେଞ୍ଜ କରିଦେଇଛନ୍ ଆଉ ପୁରା ହ୍ୟାଣ୍ଡସମ୍ ବୟ ହେଇଯାଇଛନ୍। ହ୍ୟାଣ୍ଡସମ୍ ବୟ। ହ୍ୟାଣ୍ଡସମ୍ ବୟ ପୁରା, କାଁ କର୍ମା। ଇଆଡ଼େ ପିକନିକ୍ ସ୍ପଟ୍ ନାଇଁ କେଁ? ଏଟା ପାର୍କ ଆଉ। ଏଟା ଛୋଟ ପାର୍କଟେ ଅଛେ, ଏଟା ବନ୍ଧ ବୁନ୍ଧି ଅଛେ ଇଆଡ଼େ। ତ ଆମେ ଏଛେନ୍ ଗୁଟେ ସୁଇମିଂ ପୁଲ୍ ପାଖେ ଅଛୁଁ, କେନ୍ ବତକ ମାନେ ଅଛନ୍ ଦେଖ, ତାର୍ ଛୁଆମାନେ ବି ଅଛନ୍, ପୁରା ବହୁତ କ୍ୟୁଟ୍, ତାର୍ ଛୁଆମାନେ ବହୁତ କ୍ୟୁଟ୍ ଲାଗୁଛନ୍। ଦେଖ ଛୋଟିଆ ସୁଇମିଂ ପୁଲ୍, ଆଉ ଇଆଡ଼େ ଅଛେ ଆମର ବୋଟ୍ ଫୋଟ୍ ମାନେ ସବୁ ସୁବିଧା ଅଛେ, କିଛି ଟେନସନ୍ ନାଇନ ବୁଲବାର୍ ଲାଗି। ଆଉ ପୁରା ମନ୍ଦିର ପାଖେ ଯିମୁ ଏଛେନ୍, ହେନେ ଆମେ ଫେର୍ ଦେଖାମୁ ଭିଡ଼ିଓ ମାନେ। ଯାଇକରି ଭିତରେ କେନ୍ତା କାଣା କରୁଛନ୍ ଯେ। ଦେଖ, ବତକ ଛୁଆମାନେ ଦେଖ ତ, ପୁରା କ୍ୟୁଟ୍ ଲାଗୁଛନ୍ ଦେଖ। ତ ଫାଇନାଲି ଆମେ ମନ୍ଦିର ଭିତରକେ ଯାଉଛୁଁ। ଦେଖୁନ୍ ସୁଧୀର ବାବୁ, ଦେଖ ପୁରା ଟି-ସାର୍ଟ ଲଗେଇ ଦେଇଛନ୍। ଓ, କି ହ୍ୟାଣ୍ଡସମ୍। ସଲମାନ ଖାନ ତଲ୍ ପଡ଼ିଯିବା ନାଇଁ କି? ସଲମାନ ଖାନ ତଲ୍ ପଡ଼ିଯିବା, ମା ବିଶ୍ୱାସ କର। ହଁ, ବୁଢ଼ା ହେଲାନ। ହେନ୍ତା କେଁ? ହେଲେ ବି ଚଲବା ହୋ। ତ ଯାଅ ମନ୍ଦିର ଭିତରେ। ଇନେ ଏତେ ଗୋଟେ ସୁବିଧା ଅଛେ ଯେ ମନ୍ଦିର ଭିତରେ ଆସିଲେ ପୁରା ଆରାମସେ ପିକନିକ୍ ସ୍ପଟ୍ ମାନେ ଅଛେ। ଦେଖ, ସେ ତଲେ ଆଡ଼େ ପିକନିକ୍ ସ୍ପଟ୍ ଅଛେ। ଆମର ଲୋକମାନେ ଆଇଛନ୍। ଆରାମସେ ବୟଫ୍ରେଣ୍ଡ ଗର୍ଲଫ୍ରେଣ୍ଡ। ଆରାମସେ ବୟଫ୍ରେଣ୍ଡ ଗର୍ଲଫ୍ରେଣ୍ଡ ସବୁ ମିଶିକରି ଆଇବେ ଆର୍ ଏନ୍ଜୟ କରିବେ ନାଇଁ କି? ଖାଲି ଚନା ବାଲା ବି ଅଛେ। ଜଙ୍ଗଲ ଜୁଙ୍ଗଲି ଅଛେ, କିଛି ଖରାପ କାମ ନାଇଁ ସେ, ଭୁଜି କରବାର୍ ଲାଗି। ଇଆଡ଼େ ଚନା ବାଲା ବି ଅଛେ, ସବୁ ଗୁପଚୁପ ଚନା ସବୁ ଅନା ହେଇଛେ ଦେଖ ଆଡ଼େ। ଏଖନ ମନ୍ଦିର ଯିମା, ମନ୍ଦିର ଦର୍ଶନ ଟିକେ କରିଦେମା, ଦର୍ଶନ କରିକି ଆସିଲା ପରେ ତାର ଆଉ ଟିକେ ଭିଡ଼ିଓ କରିଦେମା। ଆମେ ଏବେ ମନ୍ଦିର ଭିତରକେ ଢୁକି ଗଲୁ। ଦେଖ, ଆମର ମେଟାକାନୀ ପଛଆଡ଼େ ଲେଖା ହେଇଛେ ତାର ପୋଷ୍ଟରରେ। ତ ଆମେ ଏବେ ପୂଜା ସାମାନ ଘିନୁ, ସୁଧୀର ଯିବେ ପୂଜା ସାମାନ। ଭିତରକେ ଯାଉଛୁ ଦେଖ। କିଛି ନାଇଁ, ପ୍ରସାଦ ଗୁଡ଼ାକ ଆଇଁଷ ଫାଇଁଷ ହେଇଯିବା ନା, ସେଥିଲାଗି ନାଇଁ ନେବାର। ବେଲେ ସୁଧୀର ଆମର ମନା କରିଦେଲେ ପ୍ରସାଦ ନେବାର। ତ ଫାଇନାଲି ଆମେ ଗେଟ୍ ମନ୍ଦିରକେ ପହଞ୍ଚି ଗଲୁ ଏଛେନ୍। ତ ଆମେ ଏବେ ଏଣ୍ଟ୍ରି କରମୁ। ମନ୍ଦିର ଗେଟ୍। ମନ୍ଦିର ଗେଟ୍ ପହଞ୍ଚି ଗଲୁ। ଚପଲ ଖୋଲିଦେମା, ଦେଖ ଚପଲ ଷ୍ଟାଣ୍ଡ। ବେଲେ ଆମର ସୁଧୀର ବାବୁ ପ୍ରସାଦ ନେବାର ମନା କରିଦେଲେ। ମୁଇଁ ଭାବୁଥିଲି ପ୍ରସାଦ ନେମା ଭାବୁଥିଲି, ତ ମନା କରିଦେଲେ, ତ ଆମେ ଖାଲି ସଜ ଦର୍ଶନ କରମୁ ନାଇଁ କି? ପଇସା ଟିକେ ଦେଇଦେମା, 10 ଟଙ୍କା ଦେଇଦେମା ବାମୁଣକେ, ବୁଝିଲ? ହୁଁ, ଏଥିରେ ଖୁସ୍। ଆକ୍ଚୁଆଲି ଭଗବାନ ପ୍ରାଣୀର ମଙ୍ଗଳ ଚାହାନ୍ତି। କାଁ ମନ୍ଦିର ପାଖେ ପଶି ଯାଇଛୁଁ ଦେଖ। ତ ଫାଇନାଲି ଆମେ ମନ୍ଦିରରୁ ବାହାରକେ ଯାଉଛୁଁ। What more can I, what more can I, what more can I say? Ay, yo, what more can I, what more can I, what more can I say? This be my coronation, hustle, no hesitation. You know it's understated when they calling me the greatest. Yeah, listen, what more can I, what more can I say? ମେଟାକାନୀ entry gate, ବହୁତ ବଡ଼ ଘଣ୍ଟ ଅଛି। What more can I?